ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܩܕܡܬܘܟܘܢ ܗܘܝܐ ܒܪܝܟܬܐ ܐܚܘܢܘ̈ܬܝ ܘܚܬܘ̈ܬܝ ܣܘܓܘܠ̈ܐ ܒܡܪܢ. ܐܕܝܘܡ ܒܚܕܝܐ ܝܘܚ ܒܚܙܝܬܐ ܕܝܘܟܘܢ ܓܘ ܕܐܗܐ ܥܕܬܢ ܩܕܝܫܬܐ ܟܕ ܡܙܝܘܚܐ ܝܘܚ ܠܕܐܗܐ ܩܘܪܒܢܐ ܩܕܝܫܐ، ܘܥܒܕܐ ܝܘܚ ܐܕܝܘܡ ܗܠܒܬ ܠܦܘܬ ܣܘܪܓܕܐ ܕܥܕܬܐ ܚܕܒܫܒܐ ܕܐܫܬܐ ܕܨܘܡܐ ܪܒܐ، ܨܘܡܐ ܕܝܠܗ Lent, Great Lent. ܨܠܘܝܐ ܝܘܚ ܡܢ ܡܪܝܐ ܐܠܗܐ ܕܐܠܗܐ ܝܗܒܠܘܟܘܢ ܚܝܠܐ ܘܚܘܠܡܢܐ ܛܒܐ ܟܕ ܟܠܢ ܨܝܡܐ ܝܘܚ. ܗܠܒܬ ܐܗܐ ܨܘܡܐ ܝܠܗ ܩܢܘܢܝܐ، ܓܪܓ ܟܠܢ ܨܝܡܚ ܠܗ. ܡܢ ܕܒܥܘܬܐ ܕܢܝܢܘܝ̈ܐ ܘܕܐܪܒܥܒܫܒܐ ܘܥܪܘܒܬܐ ܕܟܐ ܨܝܡܚ ܠܗܘܢ ܐܘܦ ܙܐ. ܐܢ ܐܢܝ ܗܠܒܬ ܠܝܬ ܠܗܘܢ ܡܨܝܬܐ ܩܕ ܨܝܡܝ، ܥܕܬܐ ܝܗܒܠܗ ܠܗ ܦܣܣܐ ܩܬܝܗܝ ܩܕ ܠܐ ܨܝܡܝ. ܐܢ ܕܝܢܐ ܡܪ̈ܥܐ، ܐܢ ܐܝܬ ܠܗܘܢ ܕܪ̈ܡܢܐ ܕܓܢܗ ܝܢ ܚܟܝܡ̈ܐ ܕܓܢܗ. ܐܢ ܝܘܚ ܨܚ ܣܠܡܬ، ܐܝܢܐ ܟܐ ܡܚܒܚ ܚܠܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܘܐܢ ܠܐ ܝܘܚ ܨܝܡܐ، ܫܪܚ ܡܢ ܐܕܝܘܡ ܗܠܒܬ ܐܢܐ ܬܪܝ ܫܒ̈ܬܐ ܕܐܬܝ ܗܠ ܩܝܡܬܐ، ܕܒܩܚ ܠܗ ܨܘܡܐ. ܩܡܘܕܝ؟ ܣܒܒ ܨܘܡܐ ܟܐ ܚܝܠܢܐ ܩܐ ܪܘܚܐ. ܐܚܢܢ ܦܓܪܐ ܕܝܢ ܝܠܗ ܦܓܪܐ ܡܠܝܠܐ ܝܠܗ، ܝܠܗ rational. ܘܐܝܡܢ ܟܐ ܐܟܠܚ ܚܠܝܬ̈ܐ ܨܦܝܝ ܘܟܐ ܫܬܚ ܡܝܐ، ܟܐ ܗܘܚ hydrated، ܗܘܚ ܪܗܬ. ܐܢ ܠܐ ܫܬܚ ܡܝܐ، ܪܫܢ ܟܐ ܕܒܩ ܘܚܪܬܐ ܟܐ ܪܓܫܚ ܩܕ ܐܝܬ ܚܕ ܡܢܕܝ ܒܨܘܪܐ ܓܘ ܚܝܘܬܢ. ܨܘܡܐ ܡܘܚܒ̈ܝ، ܨܠܘܬܐ، ܐܢ ܐܢܐ ܠܐ ܗܘܝ ܓܘ ܚܝܘܬܢ، ܪܘܚܐ ܟܐ ܟܟܚܐ، ܪܘܚܐ ܟܐ ܗܘܝܐ ܙܒܘܢ. ܘܦܪܝܫܐܝܬ ܒܕܐܗܐ ܨܘܡܐ ܓܘܪܐ، ܐܗܐ ܨܘܡܐ ܪܒܐ، ܡܢ ܫܘܪܝܐ، ܡܢ ܝܘܡܐ ܩܕܡܝܐ ܗܠ ܝܘܡܐ ܕܚܡܫܝ، ܗܘܝܐ ܝܘܚ ܫܘܬܦܐ ܥܡ ܡܪܢ ܒܣܩܐ ܠܛܘܪܐ ܕܓܓܘܠܬܐ، ܕܝܠܗ ܡܪܢ ܦܝܫܐ ܙܩܝܦܐ ܬܡܐ، crucified، ܠܕܐܗܐ mountain، ܠܕܐܗܐ ܛܘܪܐ ܕܓܓܘܠܬܐ. ܡܢ ܝܘܡܐ ܩܕܡܝܐ ܐܚܢܢ ܗܘܝܐ ܝܘܚ ܛܥܝܢܐ ܙܩܝܦܐ ܕܡܪܢ ܟܕ ܒܣܩܐ ܝܘܚ ܡܢܗ. ܘܗܙܘܪܐ ܝܘܚ ܠܒܘ̈ܬܢ، ܗܙܘܪܐ ܝܘܚ ܚܝܠܢ، ܗܙܘܪܐ ܝܘܚ ܪ̈ܘܚܬܢ. ܩܡܘܕܝ؟ ܩܕ ܗܘܚ ܣܗܕ̈ܐ ܠܕܗܘ ܡܫܝܚܐ ܡܪܢ ܘܡܠܟܢ، ܫܩܝܠܐ ܛܘܦܣܐ ܕܚܕ ܚܛܝܐ ܘܬܠܝܐ ܥܠ ܩܝܣܐ ܘܩܒܘܠܐ ܚܫܐ ܡܢ ܓܒܐ ܕܝܢ. ܐܗܐ ܨܘܡܐ ܡܘܚܒ̈ܝ ܝܠܗ ܚܕ journey ܡܢ ܝܘܡܐ ܩܕܡܝܐ ܗܠ ܝܘܡܐ ܐܚܪܝܐ، ܩܕ ܠܒܘ̈ܬܢ ܗܙܪܚ ܠܗܘܢ، ܩܕ ܗܘܚ ܣܗܕ̈ܐ، ܗܘܚ witnesses ܕܗܘ ܚܘܒܐ ܓܘܪܐ، the great love ܕܐܠܗܐ ܩܡ ܗܘܐ ܠܗ ܩܬܢ. ܘܐܕܝܘܡ ܡܘܚܒ̈ܝ، ܒܩܪܝܐ ܝܘܚ ܡܢ ܝܘܚܢܢ 9:10. ܓܘ ܟܪܘܙܘܬܐ ܕܐܕܝܘܡ، ܡܪܢ ܕܘܠܗ ܡܠܘܦܢ ܘܝܗܒܠܢ ܡܬܠܐ ܕܪܥܝܐ ܛܒܐ، the good shepherd. ܗܠܒܬ ܐܗܐ ܡܬܠܐ ܪܒܐ ܫܦܝܪܐ ܝܠܗ ܒܟܬܒܬܗ. ܘܡܪܢ ܡܕܡܘܝܐ ܝܠܗ ܓܢܗ ܠܪܒܐ ܐܣܛܘܟܣ̈ܐ، ܪܒܐ ܣܗܡ̈ܐ، ܐܝܟ ܚܕ ܪܥܝܐ، ܗܪ ܒܕܗܝ ܥܕܢܐ ܐܝܟ ܬܪܥܐ، ܠܓܘܡܐ، ܠܦܣܫܐ. ܣܒܒ ܩܕܡܬܐ ܟܠܗ ܐܢܝ ܕܝܗܘܘ ܥܪ̈ܒܐ ܪܥܝܐ ܓܡܥܝ ܗܘܘ ܠܗܘܢ، ܐܝܬ ܗܘܐ ܓܘܕܐ ܚܕ ܫܘܪܐ، ܝܗܘܐ ܚܕ wall، ܟܐ ܚܡܝ ܗܘܘ ܠܗܘܢ، ܟܐ ܗܘܝ ܗܘܘ ܠܗ ܬܪܥܐ. ܡܪܢ ܡܕܡܘܝܐ ܝܠܗ ܓܢܗ ܠܕܗܘ ܪܥܝܐ ܕܝܠܗ ܒܢܛܪܐ ܩܐ ܦܣܩܗ. ܒܣ ܗܪ ܒܕܗܝ ܥܕܢܐ ܝܠܗ ܬܪܥܐ ܩܕ ܥܒܪܚ ܒܝܗ ܘܡܛܚ ܠܚܝ̈ܐ ܘܡܛܚ ܠܢܛܪܬܐ ܘܠprotection. ܟܠ ܫܡܐ ܡܘܚܒ̈ܝ، ܟܠ ܫܘܡܗܐ، ܟܠ name ܕܝܠܗ ܦܝܫܐ ܝܗܒܐ ܩܐ ܡܫܝܚܐ ܓܘ ܟܬܒܐ ܩܕܝܫܐ، ܡܕܘܥܐ ܝܠܗ ܩܬܢ ܕܝܠܝܬ̈ܗ ܦܪ̈ܝܫܐ، characteristics ܕܝܗ ܦܪ̈ܝܫܐ. ܩܐ ܛܘܦܣܐ ܒܝܕܥܝܐ ܝܘܚ ܡܪܢ ܦܝܫܐ ܝܠܗ ܝܕܝܥܐ ܐܝܟ ܦܪܘܩܐ، ܝܫܘܥ، ܫܡܐ ܕܝܫܘܥ، Jesus، ܡܥܢܝܘܗ ܝܠܗ Savior، ܦܪܘܩܐ. ܫܡܗ ܝܠܗ ܦܪܘܩܐ. ܫܡܗ ܝܠܗ ܠܚܡܐ ܕܚܝ̈ܐ، the bread of life، ܐܢ ܐܟܠܚ ܡܢܗ. ܩܐ ܗܕܟ ܐܕܝܘܡ ܐܬܝܐ ܝܘܚ ܠܕܐܗܐ ܩܘܪܒܢܐ ܩܕܝܫܐ، ܩܕ ܐܟܠܚ ܘܫܒܩܚ ܕܪܘܚܢ ܣܒܥܐ، ܘܪܘܚܢ ܗܘܝܐ ܡܠܝܬܐ ܡܢ ܡܐܟܘܠܬܐ ܪܘܚܢܝܬܐ. ܡܪܢ ܦܝܫܐ ܝܠܗ ܝܕܝܥܐ ܐܝܟ ܒܪܘܢܐ ܡܘܚܒܐ، the beloved son، ܘܝܕܝܥܐ ܝܠܗ ܐܝܟ ܡܠܟܐ ܕܡܠܟ̈ܐ، the King of Kings، ܘܐܘܦ ܙܐ ܝܕܝܥܐ ܝܠܗ ܐܝܟ ܥܡܢܘܐܝܠ. ܥܡܢܘܐܝܠ ܡܥܢܝܘܗ ܡܘܕܝ ܝܠܗ؟ ܐܠܗܐ ܥܡܢ، ܥܡܢ ܐܠܗܢ. ܐܢܐ ܫܡܢ̈ܐ ܝܢܐ ܦܝܫܐ ܪܫܝܡܐ ܓܘ ܟܬܒܐ ܩܕܝܫܐ ܩܐ ܡܫܝܚܐ ܓܢܗ. ܐܝܬ ܠܗܘܢ various names ܡܫܝܚܐ ܐܝܬ ܠܗ. ܘܚܕ ܡܢ ܕܐܢܝ ܫܡܢ̈ܐ ܝܠܗ ܪܥܝܐ ܛܒܐ، the good shepherd. ܩܡܘܕܝ؟ ܣܒܒ ܡܫܝܚܐ ܡܕܘܥܐ ܝܠܗ ܩܬܢ ܩܕ ܐܢܝ ܕܝܢܐ ܕܝܗ، ܐܝܟ ܗܘ ܪܥܝܐ ܐܝܬ ܠܗ ܥܪ̈ܒܐ ܕܝܗ ܘܟܐ ܢܛܪ ܠܗܘܢ، ܟܐ ܚܡܝ ܠܗܘܢ، ܐܢܝ ܕܒܥܝ ܠܗܘܢ، ܟܐ ܢܛܪ ܠܗܘܢ، ܟܐ ܡܛܐ ܥܠܝܗܝ، ܟܐ ܡܗܕܝ ܠܗܘܢ، ܟܐ ܥܒܕ ܠܗܘܢ guide، ܘܝܕܥ ܠܗܘܢ ܫܡܐ ܒܫܡܐ. ܐܝܬ ܚܕ relationship ܪܒܐ ܩܘܪܒܐ، intimate، ܡܢ ܡܫܝܚܐ ܒܝܠ ܪܥܝܐ ܘܒܝܠ ܥܪ̈ܒܐ. ܥܪ̈ܒܐ ܟܐ ܝܕܥܝ ܠܗ ܩܠܐ ܕܡܪܝܗ، ܕܪܥܝܐ ܡܢܝ ܝܠܗ ܘܡܘܕܝ ܝܠܗ. ܐܝܬ ܗܘܐ ܚܕ court case ܒܩܪܝܐ ܝܘܢ ܗܘܐ ܓܘ Australia، ܓܘ outback ܬܡܐ ܟܠܗ ܕܝܢܐ ܚܩܠܐ ܘܒܪܙܐ ܬܡܐ، ܘܐܝܬ ܗܘܐ ܥܪ̈ܒܐ. ܚܕ ܐܢܫܐ ܐܬܐ ܠܗ ܐܡܝܪܗ ܚܕ ܐܢܫܐ ܫܒܒܝ ܩܡ ܓܢܒ ܠܗ ܥܪܒܝ. ܘܚܪܬܐ ܒܪܚܫܐ ܝܠܗ ܠܕܝܢܐ، ܕܝܢܐ ܒܐܡܪܐ ܝܠܗ ܐܗܐ ܥܪܒܐ ܕܡܢܝ ܝܠܗ؟ ܗܘ ܒܐܡܪܐ ܐܚܪܢܐ ܐܘܐ ܒܐܡܪܐ ܕܝܗ ܝܠܗ، ܐܚܟܝ ܐܘܢ ܕܝܝ ܝܠܗ. ܐܡܝܪܗ okay، ܡܝܡܘܢ ܥܪܒܐ ܠܐܟܐ ܓܘ ܒܝܬ ܕܝܘܢ. ܩܡ ܡܝܬܝ ܠܗ، ܐܡܝܪܗ ܩܪܝܡܘܢ ܫܡܗ ܠܕܗܘ ܕܐܙܠ ܠܗ ܐܘܢ ܝܠܗ ܡܪܗ. ܩܪܐ ܠܗ ܫܡܐ ܘܚܫ ܠܗ ܠܡܪܗ ܫܪܝܪܐ، the true owner. ܥܪܒܐ ܝܕܥ ܩܠܐ ܕܡܪܗ. ܐܚܢܢ ܡܘܚܒ̈ܝ ܒܢܝ̈ ܡܪܥܝܬܐ، ܟܐ ܝܕܥܚ ܩܠܐ ܕܡܫܝܚܐ ܡܘ ܝܠܗ، ܓܘ consciences ܕܝܢ، ܓܘ ܠܒܘ̈ܬܢ ܟܐ ܝܕܥܚ ܐܝܡܢ ܕܡܫܝܚܐ ܒܩܪܝܢ ܝܠܗ، ܗܡܙܘܡܐ ܝܠܗ ܥܡܢ، ܒܕܝܢܢ ܝܠܗ ܘܡܕܪܘܣܢ ܝܠܗ. ܟܐ ܝܕܥܚ ܠܗ ܩܠܗ. ܐܝܢܐ ܩܕܚ ܒܩܪܝܐ ܝܘܚ ܡܘܚܒ̈ܝ ܠܐܟܐ، ܓܘ 14 ܘ15 ܩܦܠܐܘܢ ܕ10، ܒܐܡܪܐ ܐܢܐ ܝܘܢ ܪܥܝܐ ܛܒܐ، I am the good shepherd. ܟܐ ܝܕܥܢ ܠܥܪܒܝ، ܝܕܥܢ ܠܗ ܥܪܒܝ، ܘܟܐ ܦܝܫܢ ܝܕܝܥܐ ܡܢ ܕܝܝ. ܗܠܒܬ ܐܢ ܥܒܪܝܬܘܢ ܓܘ ܟܬܒܐ ܒEnglish ܝܢ ܒܠܫܢܐ ܐܬܘܪܝܐ ܐܘܦ ܙܐ ܐܢܝ ܕܐܝܬܠܢ، ܘܒܥܪܒܝ، ܒܚܙܝܬܘܢ ܚܕ ܬܘܪܓܡܐ، ܚܕ translation ܦܪܝܫܐ. ܒܬ ܐܡܪ ܩܬܘܟܘܢ ܟܬܒܐ ܟܐ ܝܕܥܢ ܠܥܪܒܝ ܘܥܪܒܝ ܟܐ ܝܕܥܝ ܠܝ. ܗܠܒܬ ܐܗܐ ܝܠܗ mistranslation. ܐܢ ܕܥܪܝܬܘܢ ܠܦܫܛܬܐ، ܠoriginal text، ܒܬ ܩܪܝܬܘܢ ܟܐ ܝܕܥܢ ܠܥܪܒܝ ܘܟܐ ܦܝܫܢ ܝܕܝܥܐ، I am known by my own. ܟܐ ܦܝܫܢ ܝܕܝܥܐ ܡܢ ܕܝܝ. ܒܐܡܪܐ ܕܐܟܝ ܕܒܒܐ ܟܐ ܝܕܥ ܠܝ ܘܐܢܐ ܟܐ ܝܕܥܢ ܠܒܒܐ، ܘܟܐ ܕܒܚܢ ܓܢܝ ܡܢ ܓܒܐ ܕܥܪܒܝ. ܗܘ ܡܘܚܒ̈ܝ ܟܐ ܝܕܥ ܠܢ. ܡܫܝܚܐ ܓܢܗ ܝܕܥ ܠܢ ܩܡܘܕܝ؟ ܣܒܒ ܦܝܫܠܢ ܓܒܝܠܐ ܒܡܘܕܝ؟ ܒܨܠܡܐ ܘܒܕܡܘܬܐ. ܝܘܚ in his image and likeness. ܩܕܚ ܟܐ ܝܕܥ ܠܢ. ܐܒܗ̈ܐ ܟܐ ܝܕܥܝ ܠܗ ܝܠ̈ܐ. ܠܝܬ ܚܕ ܒܒܐ ܝܢ ܚܕ ܝܡܐ ܚܙܝ ܒܪܘܢܐ ܐܡܪ ܐܢܐ ܠܐ ܝܕܥܢܘܟ. ܝܥܢܝ ܦܪܨܘܦܐ ܕܡܝܬܘ ܒܝܕܥ ܐܘܐ ܝܠܗ ܒܪܘܢܐ. ܒܠܟܐ ܚܕ ܚܙܡܐ ܕܪܚܩܐ ܝܠܗ ܘ10 ܫܢ̈ܐ ܠܐ ܝܢܐ ܚܙܝܐ ܐܘܕܠܐ. ܐܚܟܝ ܦܪܨܘܦܐ ܒܚܙܝ ܐܘܕܠܐ، ܐܝܟ ܒܪܘܢܐ ܕܚܠܬܝ ܐܬܐ ܠܗ ܟܠܗ ܒܐܡܪܐ ܟܡܐ ܝܠܗ ܒܕܡܝܐ ܐܠܘܟ. ܝܥܢܝ ܦܪܨܘܦܐ ܕܝܠܗ ܕܡܝܢܐ ܠܐܘܕܠܐ ܟܕ ܐܚܬܘܢ ܠܐ ܝܬܘܢ ܚܙܝܐ. ܝܥܢܝ ܗܝ ܕܡܝܬܐ ܒܐܬܝܐ ܝܠܗ ܕܐܟܝ؟ ܣܒܒ ܦܝܫܐ ܝܘܚ ܚܕ replica ܠܕܗܝ blueprint ܕܝܠܗ ܡܫܝܚܐ ܓܢܗ. ܝܘܚ copy، ܐܝܟ ܚܕ ܥܒܕ photocopy ܚܕ ܘܪܩܐ، ܐܚܢܢ ܝܘܚ photocopy ܒܨܠܡܐ ܘܒܕܡܘܬܐ ܕܡܪܝܐ ܐܠܗܐ ܕܡܫܝܚܐ. ܘܗܪ ܒܕܗܝ ܥܕܢܐ ܟܐ ܦܐܫ ܝܕܝܥܐ ܒܝܕ ܕܝܢ. ܡܫܝܚܐ ܟܐ ܦܐܫ ܝܕܝܥܐ ܒܝܕ ܕܝܢ. ܩܕܚ ܐܝܡܢ ܕܩܪܚ ܓܘ ܡܬܝ 5، ܡܫܝܚܐ ܒܐܡܪܐ ܝܠܗ ܫܒܘܩܘܢ ܒܗܪܘܟܘܢ ܗܕܟܐ ܒܗܪܢ ܩܡ ܒܢܝ̈ܢܫܐ، ܕܚܙܝ ܦܘܠܚܢܘܟܘܢ ܛܒ̈ܐ، so that they may see your good works, good deeds، ܘܫܒܚܝ ܠܒܒܘܟܘܢ ܕܒܫܡܝܐ. ܒܚܙܝܐ ܝܘܚ ܠܐܟܐ ܡܘܚܒ̈ܝ، ܐܝܡܢ ܕܝܘܚ ܒܩܪܝܐ ܐܗܐ ܓܪܓܐ ܕܡܬܝ 5، ܘܐܝܡܢ ܕܡܫܝܚܐ ܒܐܡܪܐ ܝܠܗ ܩܬܢ ܘܟܐ ܦܝܫܢ ܝܕܝܥܐ ܡܢ ܕܝܝ، ܐܝܡܢ ܦܘܠܚܢܢ ܗܘܝ ܕܡܫܝܚܐ، ܐܢܫ̈ܐ ܒܬ ܝܕܥܝ ܡܫܝܚܐ ܡܢܝ ܝܠܗ. ܐܚܢܢ ܕܠܐ ܝܕܥܬܐ ܕܝܢ، ܕܠܐ ܓܢܢ، ܒܝܕܥܝܐ ܝܘܚ ܘܓܪܓ ܝܕܥܚ ܩܕ ܐܝܡܢ ܕܝܘܚ ܗܘܝܐ ܓܘ ܚܝܘܬܢ ܥܝܕܝܬܐ، ܡܟܪܘܙܐ ܝܘܚ ܡܫܝܚܐ ܕܠܐ ܝܕܥܬܐ ܕܓܢܢ. ܐܝܡܢ ܕܝܘܚ ܒܝܬܒܐ ܒܪܫܡܐ ܨܠܝܒܐ ܩܕ ܐܟܠܚ ܡܐܟܘܠܬܐ، ܚܕ ܒܠܟܐ ܝܬܝܒܐ ܝܠܗ ܪܚܩܐ ܒܚܙܐ ܚܕ ܒܪܫܡܐ ܨܠܝܒܐ ܒܐܡܪ ܐܗܐ ܗܘ ܕܘܠܗ ܡܫܝܚܝܐ. ܐܝܐ ܗܘܐ ܠܗ ܟܪܘܙܘܬܐ ܩܐ ܕܗܘ ܐܢܫܐ. ܐܝܡܢ ܕܐܙܠܚ ܥܒܕܚ smile، ܦܨܚܚ ܥܡ ܚܕ ܢܘܟܪܝܐ، ܚܕ ܕܝܠܗ ܐܡܪܚ ܠܐ ܝܕܥܚ ܠܗ، ܚܕ stranger، ܐܚܟܝ ܗܝ smile ܝܠܗ ܟܪܘܙܘܬܐ ܕܚܘܒܐ ܕܡܫܝܚܐ. ܐܝܡܢ ܕܐܙܠܚ ܡܐܟܠܚ ܠܡܣܟܢ̈ܐ ܘܠܝܬܘܡ̈ܐ ܘܠܐܪ̈ܡܠܝܬܐ، ܐܝܐ ܐܘܦ ܙܐ ܝܠܗ ܟܪܘܙܘܬܐ ܩܐ ܗܝܪܬܐ ܕܐܢܫ̈ܐ ܩܕ ܝܕܥܝ ܡܫܝܚܐ ܡܢܝ ܝܠܗ. ܡܪܢ ܦܝܫܐ ܝܠܗ ܝܕܝܥܐ ܒܝܕ ܕܝܢ، ܐܢܐ ܘܐܚܬܘܢ. ܐܝܢܐ ܩܡܘܕܝ ܐܗܐ ܫܡܐ ܕܪܥܝܐ ܛܒܐ ܝܠܗ ܐܢܢܩܝܐ، the good shepherd؟ ܝܥܢܝ ܐܗܐ ܚܒܪܐ، ܐܗܐ ܫܘܡܗܐ ܕܪܥܝܐ ܛܒܐ، ܠܐ ܝܠܗ ܐܚܟܝ ܒܐܡܪܐ ܪܥܝܐ، ܐܢܐ ܝܘܢ ܪܥܝܐ. ܒܐܡܪܐ ܐܢܐ ܝܘܢ ܪܥܝܐ ܛܒܐ، I'm the good shepherd. ܚܕ ܪܥܝܐ، ܡܘܕܝ ܝܠܝܬ̈ܐ، ܡܘܕܝ characteristics ܐܝܬܠܗ؟ ܡܢܕܝ ܩܕܡܝܐ، ܪܥܝܐ ܟܐ ܗܘܐ ܠܗ ܚܘܛܪܐ، ܟܐ ܗܘܐ ܠܗ staff. ܐܝܡܢ ܕܚܙܝܬܘܢ ܓܘ ܐܢܐ ܦܝܠܡ̈ܐ ܥܬܝܩ̈ܐ ܕܡܫܝܚܐ ܕܝܢܐ ܝܢ ܕܐܚܪ̈ܢܐ، ܒܚܙܝܬܘܢ ܪܥܝܐ ܒܓܘܓܐ ܘܩܝܣܐ ܒܝܚܐ، ܩܝܣܐ ܪܡܐ ܗܘܐ. ܘܐܚܢܢ ܓܘ ܥܕܬܐ ܩܢܘܢ ܐܝܬܢ ܩܕ ܐܗܐ ܚܘܛܪܐ ܕܝܘܚ ܕܝܬܘܢ ܒܚܙܝܐ ܠܐܟܐ، ܓܪܓ ܗܘܐ ܠܥܠ ܡܢ ܪܫܐ ܕܗܘ ܐܦܣܩܘܦܐ ܝܢ ܡܝܛܪܦܘܠܝܛܐ ܝܢ ܦܛܪܝܪܟܐ. ܩܡܘܕܝ؟ ܣܒܒ the first priority ܝܠܗ ܚܠܡܬ. ܝܠܗ ܒܪܫܢ، ܠܐ ܝܘܚ ܐܚܢܢ ܠܥܠ ܡܢ ܚܠܡܬ. ܐܝܟ ܕܡܫܝܚܐ ܐܬܐ ܠܗ ܠܐ ܩܕ ܥܒܕܝ ܠܗ ܚܠܡܬ، ܐܝܢܐ ܩܕ ܗܘ ܥܒܕ ܚܠܡܬ. ܐܗܐ ܚܘܛܪܐ ܕܝܢ ܝܠܗ ܠܥܠ ܡܢ ܪܫܢ، ܩܕ ܝܕܥܚ ܐܚܢܢ ܟܡܐ ܕܗܘܚ ܓܘܪ̈ܐ ܚܫܒܚ ܠܗ ܓܢܢ، ܐܝܢܐ ܚܠܡܬܢ ܒܘܫ ܝܠܗ ܓܘܪܬܐ، ܘܕܒܚܬܢ ܒܘܫ ܝܠܗ ܓܘܪܬܐ. ܐܝܢܐ ܚܕ ܪܥܝܐ ܟܐ ܗܘܝ ܠܗ ܚܘܛܪܐ. ܚܘܛܪܐ ܡܘܕܝ ܝܠܗ؟ ܝܠܗ ܩܐ ܬܓܒܪܬܐ، ܝܠܗ ܩܐ ܡܣܡܬܐ ܕܒܠܐ، ܩܐ ܚܠܛܐ ܕܚܡ، ܩܕ ܢܛܪ ܘܥܒܕ ܠܗ protect ܥܪܒܗ. ܐܝܟ ܒܩܪܝܐ ܝܘܚ ܓܘ ܡܙܡܘܪܐ ܕܕܘܝܕ، ܡܙܡܘܪܐ ܕ23. ܘܐܝܡܢ ܕܩܪܝܬܘܢ ܡܘܚܒ̈ܝ، ܚܕ side note ܠܐܟܐ، ܐܢ ܩܪܝܬܘܢ ܓܘ ܡܙܡܘܪܐ ܕܕܘܝܕ، ܒܬ ܚܙܝܬܘܢ ܚܕ theme, recurring theme ܪܒܐ ܒܘܬ ܪܥܝܘܬܐ، ܒܘܬ pastures، ܒܘܬ ܓܘܡܐ، ܒܘܬ ܥܪ̈ܒܐ، ܒܘܬ ܪܥܝܐ، ܒܘܬ ܚܘܛܪܐ، ܟܠܗ ܐܢܐ ܫܟܠ̈ܐ، ܐܢܐ ܨܠܡ̈ܐ ܕܪܥܝܘܬܐ ܘ anything to do with shepherdhood، ܐܝܢܐ ܟܠܗ ܐܣܝܪ̈ܐ ܩܡܘܕܝ؟ ܣܒܒ ܗܘ ܓܢܗ ܡܘܕܝ ܝܗܘܐ؟ ܝܗܘܐ ܪܥܝܐ. King David ܝܗܘܐ ܪܥܝܐ ܓܢܗ. ܒܩܪܝܐ ܝܘܚ ܓܘ ܡܙܡܘܪܐ ܕ23، ܒܐܡܪܐ: ܐܘܦ ܟܕ ܚܕܪܢ ܒܪܘܘܠܐ ܛܠܢܝܬܐ ܕܡܘܬܐ، ܠܐ ܙܕܥܢ ܡܢ ܒܝܫܬܐ، ܣܒܒ ܐܢܬ ܥܡܝ ܝܘܬ، ܩܛܝܘܟ ܘܚܘܛܪܘܟ ܐܢܝ ܟܐ ܝܗܒܝ ܠܝ ܠܒܐ. ܐܝܡܢ ܕܡܫܝܚܐ ܗܘܝܐ ܝܠܗ ܪܥܝܐ ܓܘ ܚܝܘܬܢ، ܟܐ ܝܗܒܠܢ ܠܒܐ، ܟܐ ܗܝܪܢ، ܟܐ ܝܗܒܠܢ ܡܗܕܝܢܘܬܐ، guidance، ܟܐ ܝܗܒܠܢ ܚܝܠܐ، strength. ܐܗܐ ܚܘܛܪܐ ܡܕܟܘܪܐ ܝܠܗ ܩܐ ܒܪܢܫܘܬܐ ܩܕ ܠܐ ܡܨܝܬܘܢ ܓܘܓܝܬܘܢ ܓܢܘܟܘܢ ܒܢܘܫܘܟܘܢ، ܣܢܝܩܐ ܝܬܘܢ ܡܗܕܝܢܐ. ܐܢܐ ܠܐ ܡܨܢ ܚܝܘܬܝ ܚܝܢ ܒܢܘܫܝ، ܣܢܝܩܐ ܝܘܢ ܡܪܐ، ܣܢܝܩܐ ܝܘܢ ܚܕ ܪܥܝܐ ܩܕ ܬܓܒܪܝ، ܩܕ ܚܡܝ ܠܝ، ܩܕ ܡܓܘܓ ܠܝ ܒܕܗܝ ܐܘܪܚܐ ܕܘܙ. ܐܝܡܢ ܕܚܙܚ ܠܗ ܡܘܚܒ̈ܝ، ܦܝܫܐ ܝܘܚ ܡܘܕܟܪܐ ܒܚܕ ܡܢܕܝ، ܒܘܠܝܬܢ ܩܕ ܬܓܒܪܚ، ܘܠܝܬܢ ܩܕ ܚܡܚ، ܘܠܝܬܢ ܩܕ ܢܛܪܚ. Duty ܕܝܢ ܐܝܟ ܥܠܢܐ ܩܕ ܢܛܪܚ ܠܦܣܩܢ، ܩܕ ܚܡܚ ܠܗܘܢ، ܩܕ ܡܕܪܣܚ ܠܗܘܢ، ܩܕ ܗܘܝ ܟܐܢ̈ܐ، ܗܘܝ ܫܪܝܪ̈ܐ، ܗܘܝ ܨܦܝ̈ܐ ܩܡ ܡܪܝܐ، ܩܕ ܗܘܐ ܚܕ ܦܣܩܐ ܘܗܘܐ ܚܕ ܪܥܝܐ ܕܝܠܗ ܓܘ ܫܡܝܐ. ܩܕ ܠܐ ܐܢܐ ܚܫܒܢ ܓܢܝ ܒܘܫ ܓܘܪܐ ܡܢ ܐܚܪ̈ܢܐ، ܠܐ. ܟܠܢ ܝܘܚ ܦܣܩܐ ܕܡܪܢ. ܗܠܒܬ ܐܚܢܢ ܘܠܝܬܢ ܝܠܗ ܒܘܫ ܓܘܪܬܐ، ܩܡܘܕܝ؟ ܣܒܒ ܐܠܗܐ ܩܡ ܝܗܒܠܢ ܚܕ ܡܫܬܐܠܢܘܬܐ ܩܕ ܬܓܒܪܚ، ܩܕ ܚܡܚ، ܩܕ ܢܛܪܚ، ܩܕ ܡܙܝܕܚ. ܘܐܗܐ ܢܛܪܬܐ ܕܝܠܗ ܗܘܝܐ، ܐܝܡܢ ܕܝܘܚ ܒܩܪܝܐ ܡܢ ܒܝܕ ܛܝܦܐ ܕܝܣܪܝܠ، ܗܠܒܬ ܓܘ ܟܬܒܐ ܕܡܢܝܢܐ، Numbers، ܐܝܡܢ ܛܝܦܐ ܕܝܣܪܝܠ ܒܩܪܝܐ ܝܘܚ ܩܕ ܩܝܡܐ ܝܢܐ ܕܪܩܘܒܠ ܕܐܠܗܐ ܘܒܚܛܝܐ ܝܢܐ ܘܗܡܙܘܡܐ ܝܢܐ ܕܪܩܘܒܠܗ. ܚܪܬܐ، ܗܠ ܒܬܪ ܕܝܢܐ ܒܚܛܝܐ، ܒܩܪܝܐ ܝܘܚ ܓܘ ܡܢܝܢܐ 21، ܘܒܐܡܪܐ: ܘܐܡܝܪܗ ܡܪܝܐ ܠܡܘܫܐ: ܬܪܨ ܠܘܟ ܚܘܘܐ ܢܘܪܢܐ، a fiery serpent، ܒܐܡܪܐ ܝܠܗ ܩܐ Moses، ܘܡܬܒ ܠܗ ܥܠ ܓܠܐ. ܓܠܐ ܝܠܗ ܚܕ ܩܝܣܐ ܪܒܐ ܝܪܝܟܐ، ܚܕ flag post، ܝܥܢܝ ܨܠܡܢܚ ܠܗ. ܘܒܬ ܗܘܝܐ ܟܠ ܕܦܐܫ ܢܝܨܐ، who is bitten، ܚܙܝ ܠܗ ܘܒܬ ܚܝܐ. He will live if he looks. ܐܚܟܝ ܠܕܗܘ ܚܘܘܐ ܓܘ Numbers 21. ܒܐܡܪܐ: ܘܬܘܪܨ ܠܗ ܡܘܫܐ، ܬܘܪܨ ܠܗ ܚܕ ܚܘܘܐ ܕܢܚܫܐ، ܕbronze، ܘܡܘܬܒ ܠܗ ܥܠ ܓܠܐ، ܠܕܐܗܐ flag post ܩܪܚ ܠܗ، ܝܢ ܚܕ post. ܘܗܘܐ ܠܗ، ܐܢ ܢܨ ܠܗ ܚܘܘܐ ܠܐܢܫܐ ܘܓܘܫܩ ܠܗ ܠܚܘܘܐ ܕܢܚܫܐ، ܕܐܗܐ bronze serpent، he lived، ܚܝܐ ܠܗ. ܐܗܐ ܫܟܠܐ، ܐܗܐ ܨܠܡܐ، ܐܢ ܚܙܝܬܘܢ ܡܘܚܒ̈ܝ، ܐܢܐ offices ܝܢ medical centers، ܐܝܬ ܚܕ caduceus، ܚܕ، ܝܠܗ symbol، ܚܕ ܚܘܛܪܐ ܝܠܗ ܘܚܘܘܐ ܐܪܙܒܢܗ، ܐܝܐ ܚܘܪܕܝܐ، ܐܝܐ ܓܘ ܕܘܟܬܘܪܘܬܐ، ܓܘ medicine ܒܚܙܝܬܘܢ ܠܗ. ܐܢ ܐܝܡܢ ܕܚܙܝܬܘܢ ܚܕܐ ܓܗܐ ܐܚܪܬܐ ܕܟܘܪܘܢ ܡܢܝܢܐ 21، ܩܕ ܐܘܦ field ܕmedicine roots ܕܝܗ ܒܕܝܪܐ ܝܠܗ ܠܗܝܡܢܘܬܐ ܡܫܝܚܝܬܐ، ܟܬܒܐ ܩܕܝܫܐ، ܩܕ ܐܚܟܝ ܡܫܝܚܐ ܡܨܐ ܒܣܡ. ܕܘܟܬܘܪܐ ܟܡܐ ܓܗ̈ܐ ܗܘܝܬܐ ܝܠܗ ܡܘܚܒ̈ܝ، ܟܐ ܐܡܪܝ ܩܐ ܚܕ ܡܪܥܢܐ، ܐܝ ܕܝܢ ܩܡ ܥܒܕܚ ܠܗ، ܐܚܪܢܐ ܠܐ ܝܘܚ ܒܝܕܥܝܐ. ܐܚܪܬܐ ܐܚܪܢܐ ܐܡܪܝ we don't know. ܗܠܒܬ ܐܚܢܢ ܝܕܥܚ، ܣܒܒ ܝܘܚ ܡܫܝܚܝ̈ܐ، ܐܠܗܐ ܩܡ ܓܠܐ ܠܗ ܓܢܗ ܩܬܢ. ܐܝܢܐ ܐܘܦ ܐܗܐ ܨܠܡܐ ܕܚܘܘܐ، ܐܗܐ ܕܢܚܫܐ، ܦܝܫܐ ܝܠܗ ܡܘܦܠܚܐ ܓܘ medicine. ܘܗܪ ܒܕܗܝ ܥܕܢܐ، ܓܘ ܚܘܛܪܐ ܕܥܕܬܘܬ̈ܐ ܐܚܪ̈ܢܐ، ܡܬܝܬܘܢ ܒܠܐ ܒܬ ܚܙܝܬܘܢ ܚܘܛܪܐ ܕܐܦܣܩܘܦܐ ܘܚܘܘܐ ܪܫܢܐ ܚܘܪܕܝܐ ܐܪܙܒܢܗ ܒܕܝܪܐ ܝܢܐ ܠܕܐܗܐ ܡܢܕܝ ܕܦܘܪܩܢܐ. ܐܗܐ ܚܘܛܪܐ ܝܠܗ ܕܬܓܒܪܬܐ، ܝܠܗ ܕܡܣܡܬܐ ܕܒܠܐ، ܕܐܟܠܬܐ ܕܚܡ، ܢܛܪܬܐ، protection، ܘܕܒܚܬܐ ܕܓܢܐ، sacrifice. ܓܘ ܝܣܪܝܠ ܘܦܠܣܛܝܢ ܡܘܚܒ̈ܝ، ܝܗܘܐ ܥܕܬ ܩܕ ܗܘ ܙܥܘܪܐ ܕܒܝܬܐ ܗܘܝ ܗܘܐ ܪܥܝܐ. ܣܒܒ ܗܠܒܬ ܫܘܠܐ ܕܪܥܝܘܬܐ ܒܘܫ ܝܗܘܐ ܡܟܫܚܢܐ ܩܕܡܬܐ ܘܒܪܫܐ ܒܠܝܠܐ، ܝܥܢܝ ܒܘܫ ܟܫܚܝ ܗܘܘ، ܒܘܫ ܝܗܘܐ hands on، ܝܗܘܐ physical. ܘܪܒܐ ܥܕܢܐ ܡܘܪܝ ܗܘܘ ܓܘ ܚܩܠܐ ܘܓܘ ܓܘܡܐ. ܐܝܡܢ ܕܝܘܚ ܒܩܪܝܐ ܓܘ ܐܠܦ ܫܡܘܐܝܠ، First Samuel، ܩܦܠܐܘܢ ܕ16، ܒܐܡܪܐ: ܘܐܡܝܪܗ ܫܡܘܐܝܠ ܠܐܝܫܝ. ܐܝܫܝ ܒܒܐ ܕܡܢܝ ܝܗܘܐ؟ ܐܢ ܬܟܪܝܬܘܢ، Jesse، ܐܝܫܝ ܝܗܘܐ ܒܒܐ ܕܡܠܟܐ ܕܘܝܕ. ܒܣܡܐ ܓܢܘܟ. ܐܝܫܝ، Jesse، ܝܠܗ ܒܒܐ ܕܡܠܟܐ ܕܘܝܕ. ܗܘ ܐܝܬ ܗܘܐ ܠܗ ܬܫܥܐ ܝܠ̈ܐ، nine children, nine sons. ܒܐܡܪܐ: ܘܐܡܝܪܗ ܫܡܘܐܝܠ ܠܐܝܫܝ، in First Samuel 16، ܘܐܡܝܪܗ ܫܡܘܐܝܠ ܠܐܝܫܝ: ܬܡ ܠܗܘܢ ܝܠ̈ܐ. ܘܐܡܝܪܗ: ܗܠܐ ܦܝܫܐ ܝܠܗ ܗܘ ܙܥܘܪܐ، the youngest، ܘܗܐ ܡܪܥܘܝܐ ܝܠܗ ܥܪ̈ܒܐ. ܚܙܝܡܘܢ، ܡܠܟܐ ܕܘܝܕ ܝܗܘܐ ܙܥܘܪܐ ܕܒܝܬܐ، the youngest، ܗܘ ܫܘܠܗ ܝܗܘܐ ܡܪܥܝܬܐ ܕܥܪ̈ܒܐ، ܝܗܘܐ shepherd. So ܫܘܠܐ ܕshepherd ܟܐ ܦܐܫ ܗܘܐ ܝܗܒܐ ܩܐ ܙܥܘܪܐ ܕܒܝܬܐ، the youngest. ܝܥܢܝ ܚܙܝܐ ܝܬܘܢ ܡܪܢ ܓܢܗ، ܒܚܙܝܐ ܝܬܘܢ ܕܘܠܗ ܬܡܘܡܐ ܐܗܐ ܕܪܓܐ، ܐܗܐ role ܕܪܥܝܐ، ܟܕ ܡܡܟܘܟܐ ܝܠܗ ܓܢܗ ܒܫܩܠܐ ܝܠܗ ܗܘ ܫܘܦܐ، ܗܘ ܫܘܠܐ ܕܝܗܘܐ ܪܫܝܡܐ ܩܐ ܚܕ ܕܗܘ ܙܥܘܪܐ ܕܒܝܬܐ، ܠܐ ܩܐ ܕܗܘ ܓܘܪܐ ܕܒܝܬܐ. ܝܥܢܝ ܐܗܐ humility، ܐܗܐ ܡܟܝܟܘܬܐ ܡܕܘܥܐ ܝܠܗ ܩܬܢ. ܩܐ ܛܘܦܣܐ، ܐܝܡܢ ܕܬܟܪܢ ܐܢܐ ܘܐܚܘܢܘ̈ܬܝ، ܗܠܒܬ ܐܢܐ ܗܘ ܦܠܓܐ ܝܘܢ، ܐܝܡܢ ܕܗܘ ܐܚܘܢܝ ܙܥܘܪܐ ܒܛܠܒ ܗܘܐ ܡܢܕܝ، ܒܠܟܐ ܕܒܝܗܒܢ ܗܘܐ ܠܗ ܚܕ ܫܘܠܐ ܒܘܫ ܙܚܡܬ ܩܕ، ܝܥܢܝ، ܟܟܚ ܗܘܐ، ܩܕ ܐܢܐ ܡܢܝܚܢ ܗܘܐ. ܝܥܢܝ ܒܐܡܪܢ ܗܘܐ ܝܡܝ ܕܘܠܗ ܛܠܒܬܐ ܚܕ ܡܢܕܝ ܚܘܫ ܥܒܕ ܠܗ، ܐܝܢܐ ܠܐ ܝܠܗ ܛܠܒܬܐ ܗܘ ܫܘܠܐ. ܐܝܢܐ ܩܕ ܐܢܐ ܠܐ ܥܒܕܢ ܗܘ ܫܘܠܐ ܡܣܩܕܢܐ، ܙܚܡܬ، ܥܕܢܝ ܠܐ ܥܒܪܐ، ܒܝܗܒܢ ܩܐ ܐܚܘܢܝ ܙܥܘܪܐ. ܝܥܢܝ ܘܗܡܘܢܐ ܝܘܢ ܓܘ families ܕܝܘܟܘܢ، ܐܢ ܕܝܢܐ ܒܘܫ ܓܘܪ̈ܐ ܒܠܟܐ ܕܚܫܒܝ ܠܗ ܓܢܗ ܘܐܡܪܝ ܥܒܘܕܘܢ ܗܕܟܐ، ܥܒܘܕܘܢ ܗܕܟܐ، ܩܕ ܐܢ ܙܥܘܪ̈ܐ ܕܒܝܬܐ ܒܘܫ ܦܠܚܝ، ܩܕ ܟܟܚܝ. ܝܥܢܝ ܐܗܐ ܡܢܕܝ ܒܝܠܦܘܟ ܒܚܙܝܐ ܝܘܚ ܡܘܚܒ̈ܝ ܓܘ ܕܐܗܐ ܡܣܠܐ ܘܐܗܐ ܦܣܘܩܐ ܕܐܠܦ ܫܡܘܐܝܠ، ܩܕ ܗܘ ܙܥܘܪܐ ܕܒܝܬܐ ܫܘܠܗ ܝܗܘܐ، customary ܝܗܘܐ، ܩܕ ܗܘܝ ܗܘܐ ܪܥܝܐ. ܣܒܒ ܫܘܠܐ ܒܘܫ ܡܟܟܚܢܐ ܝܗܘܐ، ܥܕܢܐ ܒܥܝܐ ܗܘܐ ܠܗ، ܦܪ ܒܕܗܝ ܥܕܢܐ ܝܗܘܐ ܚܕ ܫܘܠܐ ܙܚܡܬ. ܡܫܝܚܐ ܓܢܗ ܡܡܟܘܟܐ ܝܠܗ ܓܢܗ، humble ܥܒܕܐ ܝܠܗ ܓܢܗ، ܘܒܫܩܠܐ ܝܠܗ ܐܗܐ ܕܪܓܐ، ܐܗܐ role، ܕܗܘܐ ܪܥܝܐ ܩܬܢ. ܡܫܝܚܐ ܬܡܘܡܐ ܝܠܗ ܕܪܓܐ ܕܠܐ ܐܚܟܝ ܪܥܝܐ، fulfill ܠܐ ܝܠܗ ܐܚܟܝ ܥܒܕܐ ܐܗܐ ܪܥܝܘܬܐ، ܐܝܢܐ ܐܘܦ ܙܐ ܗܘܝܐ ܝܠܗ ܦܐܪܐ. ܐܝܡܢ ܩܪܚ ܓܘ ܐܘܢܓܠܝܘܢ، ܡܚܠܝܬܐ، ܒܫܘܪܝܐ ܕܐܘܢܓܠܝܘܢ، ܐܝܡܢ ܕܝܗܘܐ ܝܘܚܢܢ ܡܥܡܕܢܐ ܝܬܝܒܐ ܘܚܙܝܐ ܝܠܗ ܡܫܝܚܐ ܒܚܕܪܐ، ܬܪܝ ܓܗ̈ܐ ܝܗܒܠܗ ܝܠܗ ܫܡܐ ܩܬܗ، ܒܐܡܪܐ ܝܠܗ: ܗܐ ܦܐܪܐ ܒܪܝܟܐ ܕܐܠܗܐ. Behold the Holy Lamb of God. ܬܪܝ ܓܗ̈ܐ ܒܐܡܪܐ ܝܠܗ ܐܗܐ ܫܡܐ. ܡܕܘܥܐ ܩܕ ܐܢܬ ܒܬ ܗܘܬ ܚܕ ܝܘܡܐ ܕܒܚܐ، ܒܬ ܩܒܠܬ ܓܘܢܓܪܐ، ܩܕ ܩܒܠܬ ܡܘܬܐ، ܩܕ ܐܚܢܢ ܚܝܚ. ܚܙܝܡܘܢ، ܝܘܚܢܢ ܡܥܡܕܢܐ ܐܗܐ ܫܘܡܗܐ ܝܗܒܠܗ ܝܠܗ ܩܐ ܡܫܝܚܐ، ܦܐܪܐ ܒܪܝܟܐ ܕܐܠܗܐ. ܡܫܝܚܐ ܓܢܗ ܗܘܝܐ ܝܠܗ ܪܥܝܐ، ܬܓܒܘܪܐ ܝܠܗ ܦܣܩܐ، ܒܣ ܗܪ ܒܕܗܝ ܥܕܢܐ ܒܗܘܝܐ ܝܠܗ ܦܐܪܐ. He plays both the shepherd and the lamb. Shepherd ܩܐ protection، ܩܐ ܢܛܪܬܐ، ܩܐ guidance، ܘlamb ܩܐ sacrifice، ܩܐ ܕܒܚܬܐ، ܩܕ ܗܘ ܗܙܪ ܓܢܗ ܩܐ ܡܘܬܐ. ܩܐ ܗܕܟ ܐܕܝܘܡ ܡܘܚܒ̈ܝ ܒܩܪܝܐ ܝܘܚ ܡܢ ܓܪܓܐ ܕ4 ܕܩܦܠܐܘܢ ܕ10، ܒܐܡܪܐ: ܘܐܝܡܢ ܕܦܠܛ ܠܗܘܢ ܟܠܝܗܝ ܥܪ̈ܒܐ، ܡܪܢ ܒܐܡܪܐ ܝܠܗ ܥܪ̈ܒܐ ܕܓܢܗ، ܟܐ ܐܙܠ ܩܕܡܝܗܝ ܘܥܪ̈ܒܗ ܟܐ ܐܙܠܝ ܒܬܪܗ، ܣܒܒ ܟܐ ܝܕܥܝ ܩܠܗ، ܟܐ ܝܕܥܝ ܠܗ ܩܠܗ. ܟܝܢܝܬܐ ܝܠܗ ܩܕ ܚܕ ܪܥܝܐ ܗܘ ܒܬ ܗܘܐ ܗܘ ܐܚܪܝܐ ܘܥܪ̈ܒܗ ܗܘܝ ܩܡܗ، ܠܐ ܝܠܗ؟ ܝܥܢܝ ܗܝܟ ܠܐ ܝܠܗ ܗܘܝܬܐ ܚܕ ܪܥܝܐ ܓܘܓ ܬܚܘܬ ܪܫܐ ܕܓܢܗ ܘܥܪ̈ܒܐ ܐܙܠܝ ܟܠ ܚܕ ܩܐ ܓܢܗ. ܝܥܢܝ ܪܥܝܐ ܩܕܡܝܬܐ ܟܐ ܟܠܐ، ܥܪ̈ܒܗ ܩܡܗ ܗܘܝ ܩܡܘܕܝ؟ ܩܕ ܗܘܝ ܩܡ ܥܝܢܗ، ܩܕ ܚܙܐ ܠܗܘܢ ܟܠܗ. ܐܝܢܐ ܒܕܗܝ ܥܕܢܐ ܕܝܠܗ ܡܪܢ ܒܐܡܪܐ ܟܐ ܐܙܠ ܩܕܡܝܗܝ ܗܘ ܪܥܝܐ، ܒܘܬ ܓܢܗ ܗܠܒܬ ܒܐܡܪܐ ܝܠܗ، ܝܠܗ ܣܒܒ ܒܫܩܠܐ ܝܠܗ ܐܗܐ دور ܛܘܠܐ ܝܠܗ، ܝܢ ܐܗܐ ܕܪܓܐ ܕܥܪܒܐ، ܕܦܐܪܐ ܕܐܠܗܐ، ܩܕ ܗܙܪ ܓܢܗ ܩܐ ܡܘܬܐ، ܩܐ sacrifice. ܓܪܓ ܬܟܪܚ ܡܘܚܒ̈ܝ، ܕܡܫܝܚܐ ܓܢܗ ܐܝܟ ܪܥܝܐ ܛܒܐ، ܗܘ ܡܕܘܥܐ ܝܠܗ ܩܐ ܡܗܘܡܢ̈ܗ، ܩܐ ܕܝܗ، ܕܝܘܚ ܐܚܢܢ، we're his own, we're chosen، ܝܥܢܝ ܒܝܕ ܕܝܗ. ܕܗܘ ܒܬ ܢܛܪ ܠܢ، ܗܘ ܒܬ ܚܡܐ ܠܢ، ܗܘ ܕܝܕܥ ܠܢ ܫܡܐ ܒܫܡܐ. ܡܫܝܚܐ ܝܠܗ ܬܪܥܐ ܕܓܘܡܐ ܕܦܣܩܐ. He is the door of the pasture. ܗܘ ܝܠܗ ܬܪܥܐ. ܗܘ ܝܠܗ ܪܥܝܐ، ܘܗܘ ܝܠܗ ܦܐܪܐ. ܛܘܠܐ ܝܠܗ ܟܠܗ ܐܢܝ ܕܘܪ̈ܐ، ܐܢܝ positions. ܬܡܘܡܐ ܝܠܗ ܩܬܢ. ܬܝܡܘܢ ܡܘܚܒ̈ܝ ܕܐܚܢܢ ܟܠܢ ܥܒܪܚ ܠܚܝ̈ܐ ܕܠܥܠܡ ܒܐܘܪܚܐ ܕܝܗ، ܕܝܠܗ ܗܘ ܬܪܥܐ ܕܓܘܡܐ. He is the door. ܐܚܟܝ ܒܐܘܪܚܐ ܕܝܗ ܡܨܚ ܚܝܚ ܘܗܘܚ راحة. ܩܕܝܫܐ ܝܘܚܢܢ ܦܘܡܐ ܕܕܗܒܐ ܒܐܡܪܐ ܝܠܗ ܩܕ ܐܚܢܢ ܡܛܚ ܠܒܒܐ، to get to the Father، ܓܪܓ ܥܒܪܚ ܒܐܘܪܚܐ ܕܡܫܝܚܐ. ܠܝܬ ܚܕ ܐܘܪܚܐ ܐܚܪܬܐ، ܠܐ ܚܕ ܢܒܝܐ، ܠܐ ܚܕ ܐܠܗܐ ܐܚܪܢܐ. ܐܚܟܝ ܡܫܝܚܐ ܝܠܗ ܐܘܪܚܐ ܡܢ ܠܐܟܐ ܩܕ ܡܛܚ ܠܒܒܐ. ܐܚܟܝ ܡܪܢ ܝܠܗ. ܗܘ ܗܠܒܬ ܬܪܥܐ ܝܠܗ ܡܠܬܐ ܕܐܠܗܐ، the word of God. ܬܝܡܘܢ ܡܘܚܒ̈ܝ، ܗܪ ܒܕܗܝ ܥܕܢܐ ܦܝܫܚ ܡܗܘܕܝ̈ܐ ܘܛܥܝܢ̈ܐ ܒܝܕ ܐܗܐ ܪܥܝܢ. ܚܙܝܐ ܝܬܘܢ ܗܘ ܫܟܠܐ ܫܦܝܪܐ ܕܗܘܐ ܪܥܝܐ، ܡܫܝܚܐ ܪܥܝܐ، ܘܛܥܝܢܐ ܚܕ ܥܪܒܐ ܠܪܘܫܥܢܗ. ܗܘ ܕܗܘܐ ܟܟܝܚܐ، ܗܘ ܕܗܘܐ ܨܗܝܐ، ܗܘ ܕܗܘܐ ܟܦܝܢܐ، ܕܘܠܗ ܛܥܝܢܗ. ܐܘܦ ܐܚܢܢ ܡܘܚܒ̈ܝ، ܡܫܝܚܐ ܟܐ ܛܥܢ ܠܕܪܕܢ. ܡܫܝܚܐ ܟܐ ܛܥܢ ܠܚܫܢ. ܐܝܡܢ ܕܗܘܚ ܓܘ ܥܢܝܕܐ، ܐܢ ܚܕ ܡܢ ܡܘܚܒ̈ܢ ܗܘܐ ܡܘܢܝܚܐ، ܡܫܝܚܐ ܟܐ ܛܥܢ، ܡܫܝܚܐ ܟܐ ܗܝܪܢ. ܐܢ ܗܘܚ ܪܚܩܐ ܡܢ ܚܙܡܢ̈ܢ ܘܐܢܫ̈ܢ، ܝܢ ܕܝܢܐ ܓܘ ܦܠܫܐ ܚܕܟܡܐ، ܡܫܝܚܐ ܟܐ ܛܥܢܢ. ܐܚܢܢ ܓܢܢ ܠܐ ܛܥܢܚ ܓܢܢ. ܐܚܟܝ ܡܫܝܚܐ ܡܨܐ ܐܝܟ ܪܥܝܐ ܛܒܐ، ܐܝܟ ܒܒܐ، ܛܥܢܢ ܘܡܗܕܝ ܠܢ ܘܚܡܝ ܠܢ سلامت. ܘܗܪ ܒܕܗܝ ܥܕܢܐ ܡܘܚܒ̈ܝ، ܬܝܡܘܢ ܕܚܛܝܬ̈ܢ ܡܕܟܚ ܠܗܘܢ ܘܬܡܙܚ ܠܗܘܢ ܒܝܕ ܕܡܗ، ܣܒܒ ܗܘ ܝܠܗ ܦܨܚܐ ܕܝܢ، ܗܘ ܝܠܗ Passover ܕܝܢ. ܐܚܟܝ ܒܐܘܪܚܐ ܕܝܗ ܡܨܚ ܐܚܢܢ ܚܛܝܬ̈ܢ ܡܕܟܚ ܠܗܘܢ، ܣܒܒ ܗܘ ܐܘܦ ܙܐ ܝܠܗ ܦܐܪܐ ܒܪܝܟܐ ܕܐܠܗܐ ܕܝܠܗ ܦܝܫܐ ܗܘܙܪܐ ܩܕ ܩܒܠ ܡܘܬܐ ܘܚܫܐ. ܩܕ ܚܬܡܢ ܡܘܚܒ̈ܝ، ܡܫܝܚܐ ܪܒܐ ܡܢܕܝܢ̈ܐ ܦܠܚ ܠܗ ܓܘ ܚܝܘܬܢ. ܪܒܐ blessings ܐܝܬܠܢ ܓܘ ܚܝܘܬܢ. ܗܘ ܡܢܕܝ ܒܘܫ ܒܨܘܪܐ ܝܢ ܙܥܘܪܐ ܕܡܨܚ ܕܥܒܕܚ ܠܗ، ܝܠܗ ܕܚܡܚ ܠܗ ܓܢܢ ܓܘ ܦܣܩܗ، ܓܘ ܡܪܥܝܬܗ. ܚܡܚ ܠܗ ܓܢܢ ܩܘܪܒܐ ܠܡܫܝܚܐ ܘܠܥܕܬܗ. ܗܘܚ ܟܠܢ ܐܚܘܢܘ̈ܬܐ ܘܚܬܘ̈ܬܐ ܒܥܝܢ̈ܐ ܕܐܘܕܠܐ، ܒܢܝܢ̈ܐ ܕܐܘܕܠܐ، ܠܐ ܗܘܚ ܬܠܚܢ̈ܐ ܕܐܘܕܠܐ. ܒܥܝܚ ܚܕ ܗܘ ܐܚܪܢܐ ܡܢ ܟܠܗ ܠܒܢ، ܡܢ ܟܠܗ ܚܝܠܢ، ܡܢ ܟܠܗ ܬܚܡܢܝܬܢ. ܗܘܚ ܡܘܚܒ̈ܝ ܚܕ ܦܣܩܐ، ܘܗܘ ܡܫܝܚܐ ܓܘ ܫܡܝܐ ܚܕ ܪܥܝܐ ܕܝܠܗ ܬܓܒܪܢܐ ܕܥܕܬܗ. ܡܫܡܥܚ ܠܩܠܗ، ܐܝܡܢ ܕܩܪܚ ܟܬܒܐ ܩܕܝܫܐ ܟܐ ܗܡܙܡ ܥܡܢ، ܡܫܡܥܚ ܠܗܡܙܡܢܗ. ܘܐܙܠܚ ܒܬܪܗ ܩܕ ܡܛܚ ܠܚܝ̈ܐ ܕܠܥܠܡ. ܩܕ ܓܒܚ ܚܘܒܐ ܡܢ ܓܒܐ ܕܣܢܝܬܐ، ܓܒܚ ܫܪܪܐ ܡܢ ܓܒܐ ܕܕܘܓܠܐ، ܓܒܚ ܚܡܠܬܐ، patience، ܡܢ ܓܒܐ ܕܟܪܒܐ، ܘܓܒܚ ܦܘܚܠܐ ܡܢ ܓܒܐ ܕܕܒܩܬܐ ܕܟܝܢ ܘܕܒܩܬܐ ܕܚܛܝܬܐ. ܩܕ ܚܬܡܢ ܩܪܢ ܡܢ ܡܙܡܘܪܐ ܕ79، ܒܐܡܪܐ ܝܠܗ ܡܠܟܐ ܕܘܝܕ: ܘܐܚܢܢ ܐܢܫܘܟ ܘܦܣܩܐ ܕܡܪܥܝܬܘܟ. ܚܙܝܡܘܢ ܒܕܝܪܐ ܝܠܗ ܡܠܟܐ ܕܘܝܕ ܠܕܐܗܐ theme ܕܦܣܩܐ، ܕshepherding. ܒܐܡܪܐ: ܘܐܚܢܢ ܐܢܫܘܟ ܘܦܣܩܐ ܕܡܪܥܝܬܘܟ، your pasture، ܒܬ ܫܟܪܚ ܠܘܟ ܠܥܠܡ. ܠܕܪܐ ܘܕܪܐ ܒܬ ܗܩܚ ܬܫܒܘܚܬܘܟ. ܐܡܝܢ.